ܐܝܕܐ ܒܐܝܕܐ ܒܬ ܡܓܘܓܚ ܠܗ ܡܝܙܠܬܐ، ܒܚܕ ܚܘܝܕܐ، ܒܚܕ ܩܠܐ ܒܬ ܐܡܪܚ ܥܐܕܐ ܕܐܟܝܬܘ 6774 ܗܘܝܐ ܒܪܝܟܬܐ ܥܠ ܟܠܘܟܘܢ. ܐܝܟ ܒܚܙܝܐ ܝܬܘܢ ܐܕܝܘܡ ܢܘܗܕܪܐ ܡܣܘܩܠܬܐ ܝܠܗ ܒܐܗܐ ܡܝܙܠܬܐ، ܟܕ ܝܠܗ ܚܕܐ ܡܝܙܠܬܐ ܪܒܐ ܓܘܪܬܐ، ܐܝܢܝ ܕܝܠܗ ܚܒܝܫܬܐ ܒܓܘܢ̈ܐ ܦܪ̈ܝܫܐ ܘܠܒܫ̈ܐ ܦܪ̈ܝܫܐ. ܘܗܪ ܗܕܟ ܐܝܟ ܒܚܙܝܐ ܝܬܘܢ ܚܙܝܢ̈ܐ ܡܘܚܒ̈ܐ، ܡܝܙܠܬܐ ܒܓܘܓܐ ܝܠܗ ܒܐܢܝ ܠܒܘܫ̈ܐ ܘܐܢܝ ܓܘܢ̈ܐ ܦܪ̈ܝܫܐ ܦܪ̈ܝܫܐ. ܒܬ ܗܘܐ ܠܢ ܬܦܩܝܬ̈ܐ ܓܘ ܕܐܗܐ ܡܝܙܠܬܐ. ܒܫܝܢܐ، ܫܠܡܐ ܠܟܝ، ܪܫ ܫܢܬܟܝ ܒܪܝܟܬܐ. ܪܫ ܫܢܬܟܝ ܒܪܝܟܬܐ. ܡܘ ܐܡܪܬ ܠܢ ܩܐ ܐܕܝܘܡ ܝܘܡܐ، ܬܗܢܝܬ̈ܐ ܘܒܪܟܝܬ̈ܐ ܒܘܬ ܐܗܐ ܝܘܡܐ؟ أكيد ܐܕܝ رسالة ܐܚܢܢ ܡܡܛܚ ܐܓܘ ܕوجودن ܘعرق ܕܝܢ ܘأجدادن، وأكيد لازم ܐܚܢܢ ܬܘܚ ܟܠ ܫܢܬܐ موجودين ܓܘ ܐܝ مسيرة. ܐܢܐ ܐܝ ܫܢܬܐ ܕܐܪܒܥܐ ܟܡܫܪܟܢ ܓܘܗ، وأكيد ܕܓܠܘܫܢ أزياء ܗܡܝܢܐ ܕܐܫܘܪ. ܗܠܒܬ ܒܪܘܟܐ ܝܘܚ ܪܫ ܫܢܬܐ ܒܒܠܝܬܐ ܐܬܘܪܝܬܐ ܚܕܬܐ، 6776، ܘܒܚܝܠܐ ܕܐܠܗܐ ܗܘܝܐ ܫܢܬܐ ܒܪܝܟܬܐ ܘܡܠܝܬܐ ܡܢ ܒܘܫ ܙܘܕܐ ܡܛܘܪܢܘܬܐ ܩܐ ܒܢܝ̈ ܐܘܡܬܢ ܓܘ ܐܬܪܐ. ܘܗܠܒܬ ܐܝܟ ܕܝܬܘܢ ܒܚܙܝܐ ܐܕܝܘܡ ܐܘܐ ܟܢܫܐ ܪܒܐ ܐܬܐ ܠܗ ܐܕܝܘܡ ܦܠܝܛܐ ܠܐܟܐ، ܐܬܐ ܠܗ ܡܡܛܘܝܐ ܚܕܐ ܐܓܪܬܐ ܪܒܐ ܫܦܝܪܬܐ، ܝܥܢܝ ܩܐ ܟܠܗ ܕܘܢܝܐ، ܩܕ ܐܚܢܢ ܝܘܚ ܦܝܫܢ̈ܐ ܓܘ ܕܐܘܐ ܐܬܪܐ، ܘܗܝܟ ܥܕܢܐ ܠܐ ܫܒܩܚ ܠܗ ܗܝ ܝܪܬܘܬܐ ܕܐܒܗ̈ܬܢ، ܘܝܘܚ ܐܡܝܢܝ̈ܐ ܓܘ ܚܡܝܬܐ، ܓܘ ܡܛܘܪܢܬܐ، ܘܒܚܝܠܐ ܕܐܠܗܐ ܗܡܫܐ ܗܘܝ ܗܕܟܐ، ܘܫܢܬܐ ܩܐ ܫܢܬܐ ܒܘܫ ܙܘܕܐ ܗܘܐ ܠܗܘܢ ܡܫܪܟܬܐ ܓܘ ܕܐܗܐ ܥܐܕܐ ܓܘܪܐ. ܒܣܝܡܐ ܪܒܐ. هلا خالد، دكتور، يوم مبروك، هلا وسهلا. يا هلا. هلا حياتي، ܫܢܬܟܝ ܒܪܝܟܐ، ܒܣܝܡܬܐ. ܡܢ Detroit ܝܘܢ ܐܬܝܢܐ. ܗܐ، ܪܝܚܐ ܕܫܢܬܐ، ܒܣܝܡܬܐ ܪܒܐ ܩܐ ܟܠܘܟܘܢ، ܒܣܝܡܐ ܪܒܐ ܩܐ ܟܠܘܟܘܢ. ܐܝܐ ܝܘܡܐ ܒܣܚܬܐ، ܡܘܢ ܡܪ ܕܘܙܘܬܐ ܚܕܟܡܐ ܣܘܪܐ ܕܝܝ ܠܐ ܝܠܗ ܗܠ ܗܕܟ ܦܚܠܬܐ. ܒܣ ܥܐܕܘܟܘܢ ܒܪܝܟܐ ܟܠܘܟܘܢ. ܪܫ ܫܢܬܟܝ ܒܪܝܟܬܐ. ܫܠܡܐ ܠܘܟܘܢ ܟܠܘܟܘܢ، ܣܘܪ̈ܝܐ ܐܬܘܪ̈ܝܐ ܓܘ ܕܘܢܝܐ. ܪܒܐ ܒܚܕܝܐ ܝܘܚ ܕܝܘܚ ܐܟܐ ܘܐܬܪܐ ܕܐܒܗ̈ܬܢ. ܪܫ ܫܢܬܐ ܘ1 ܒܢܝܣܢ ܕܝܘܟܘܢ ܗܘܐ ܒܪܝܟܐ. ܫܢܬܟܝ ܒܪܝܟܐ، ܒܪܝܟܬܐ، thank you. ܡܢܟܝ ܡܘܕܝ ܝܠܗ؟ Los Angeles. ܪܫ ܫܢܬܐ ܒܪܝܟܬܐ. ܪܫ ܫܢܬܟܝ ܒܪܝܟܬܐ، ܐܢܐ ܝܘܢ ܐܫܬܪ ܡܢ ܐܘܣܬܪܠܝܐ، ܚܝܐ ܐܬܘܪ، ܚܝܐ ܐܘܡܬܐ. ܐܢܐ ܐܬܝܢ ܐܘܦ ܐܢܐ ܡܢ ܣܝܕܢܝ، ܐܘܣܬܪܠܝܐ ܐܬܝܢ. ܡܓܪܘܚܐ ܕܘܠܗ ܚܕܝܐ، ܡܢ ܗܕܟ ܚܕܝܐ ܒܣ ܐܕܝܘܡ، ܒܣ. ܪܫ ܫܢܬܐ ܗܘܝܐ ܒܪܝܟܬܐ، ܒܣܝܡܬܐ. ܪܒܐ ܒܣܝܡܬܐ ܝܠܗ، ܪܒܐ ܚܕܝܐ ܝܘܢ ܕܝܢܐ ܐܢܫ̈ܐ ܐܬܝܐ ܡܢ خارج، ܡܐܐ ܕܐܠܦܝ̈ܐ ܕܐܢܫ̈ܐ ܐܬܝܐ ܝܢܐ ܩܕ ܥܒܕܝ احتفال ܒ1 ܒܢܝܣܢ. ܐܢܐ ܠܒܫܬܢ، ܚܫܒܢ ܐܡܪܝ ܠܗ ܡܝܙܪ ܕܒܓܕܝܕܐ. ܣܒܒ ܝܢ ܗܘܐ ܬܚܪܢ ܗܘܐ ܟܠ ܐܢܫ̈ܐ ܕܐܠܗܐ ܡܢܚ ܠܗ، ܡܘܢܝܚ ܗܘܐ ܠܗ ܓܘ ܕܗܘ حريق ܕܗܘܐ ܗܘܐ ܠܗ ܒܝܪܚܐ ܕ9 ܬܡܐ. ܪܫ ܫܢܬܐ ܗܘܝܐ ܒܪܝܟܬܐ، ܒܣܝܡܬܐ ܪܒܐ. ܪܒܐ ܒܣܝܡܬܐ، ܪܒܐ ܝܘܢ ܚܕܝܐ ܣܒܒ ܓܫܪܘ ܝܠܗ ܚܕ ܫܘܬܐܣܐ ܡܝܬܚ ܥܠܝܡ̈ܐ ܡܢ ܟܠ ܫܘܦܢ̈ܐ ܕܕܘܢܝܐ، ܘܪܒܐ ܚܕܝܐ ܩܕ ܦܠܝܛܚ ܡܢ ܐܘܡܬܐ ܕܝܢ ܩܐ ܙܘܝܚܐ ܕܐܟܝܬܘ. ܒܣܝܡܬܐ ܪܒܐ. ܪܫ ܫܢܬܘܟܘܢ ܒܪܝܟܬܐ. ܪܒܐ ܒܣܝܡܬܐ. ܐܦ ܫܢܬܐ ܩܕܡ ܕܐܢܐ ܐܬܝܬܢ ܗܘܐ ܪܒܐ ܚܡܠܬܢ ܗܘܐ، ܓܪܓ ܕܐܬܝܢ ܐܦ ܫܢܬܐ. ܪܫ ܫܢܬܐ ܒܪܝܟܬܐ. ܫܠܡܐ ܥܠܘܟܘܢ. ܐܢܐ ܡܢ San Jose, California ܝܘܢ. ܐܬܝܢ ܐܟܐ، ܪܫ ܫܢܬܘܟܘܢ ܒܪܝܟܐ. ܗܘܐ ܒܪܝܟܐ ܪܫ ܫܢܬܐ ܕܟܠܘܟܘܢ ܐܬܘܪ̈ܝܐ ܐܝܟܐ ܕܗܘܝܬܘܢ ܓܘ ܟܠܗ ܕܘܢܝܐ. ܐܝܬܠܢ ܪܒܐ، ܪܒܐ ܚܡܠܚ ܐܟܐ، ܘܐܝܬܠܢ ܪܒܐ ܚܘܒܐ ܩܐ ܐܘܡܬܢ، ܘܒܚܝܠܐ ܕܐܠܗܐ ܗܡܫܐ ܗܘܚ ܐܟܐ ܙܝܘܚܐ. ܫܢܬܟܝ ܒܪܝܟܬܐ، ܫܠܡܐ ܥܠܟܝ. ܐܕܝܘܡ ܗܘܢ ܐܬܝܬܐ، ܐܢܐ 20 ܫܢ̈ܐ ܠܐ ܝܘܢ ܕܪܬܐ ܠܐܬܪܐ، ܘܐܢܐ ܐܬܝܬܐ ܡܢ ܐܬܪܐ ܕܟܢܕܐ، ܘܪܒܐ ܚܕܝܬܐ ܝܘܢ ܕܗܘܝܢ ܐܟܐ، ܘܟܠ ܚܙܝܢ ܟܠ ܐܚܢܝ ܡܚܕܕܐ ܓܘ ܐܬܪܐ، ܪܒܐ ܪܒܐ ܚܕܝܬܐ. ܪܫ ܫܢܬܟܝ ܒܪܝܟܬܐ، ܒܫܝܢܐ ܓܢܟܝ. ܒܫܝܢܐ، ܪܫ ܫܢܬܟܝ ܒܪܝܟܬܐ. Oh, it's so nice to be here and celebrate 1 ܒܢܝܣܢ together at home. London. ܒܫܝܢܐ. ܟܠ ܫܢܬܐ ܒܚܕܘܬܐ، ܐܟܝܬܘ ܒܪܝܟܬܐ، ܪܫ ܫܢܬܐ ܕܐܫܘܪܝܐ ܗܘܝܐ ܪܒܐ ܒܪܝܟܬܐ. ܐܢܐ ܐܬܝܬܐ ܝܘܢ ܡܢ ܐܬܪܐ ܕܣܘܝܕܢ، ܬܡܐ ܒܪܝܬܐ، ܝܘܢ 25 ܫܢ̈ܐ ܘܓܗܐ ܩܕܡܝܬܐ ܐܬܝܐ ܠܐܬܪܐ ܕܐܬܘܪ. ܩܐ ܕܐܗܐ ܡܙܠܬܐ ܒܥܝܢ ܐܡܪܢ ܐܠܗܐ ܒܪܟ ܠܘܟܘܢ، ܟܠ ܐܫܘܪ̈ܝܐ ܕܝܢܐ ܙܝܘܚܐ ܐܕܝܘܡ، ܘܒܚܝܠܐ ܕܐܠܗܐ 6774 ܫܢ̈ܐ ܐܚܪ̈ܢܐ ܠܕܐܗܐ ܦܬܐ ܕܐܗܐ ܐܪܥܐ. ܘܐܠܗܐ ܒܪܟ ܠܐܬܘܪ. ܒܣܝܡܬܐ ܪܒܐ. ܒܫܝܢܐ ܬܗܘܝ ܠܟܝ، ܒܣܝܡܐ ܪܒܐ. ܟܢܕܐ ܒܠܐ، ܬܘܪܢܬܘ. ܪܒܐ ܒܣܝܡܬܐ، ܪܒܐ ܚܡܝܠܐ. ܠܐ، ܐܢܐ ܠܐܟܐ ܚܝܢ ܗܘܐ، ܒܣ ܐܢܐ 14 ܫܢ̈ܐ ܝܘܢ ܦܠܝܛܐ ܠܐܟܐ. ܐܝ ܩܕܡܝܬܐ ܐܬܝܐ ܚܕ ܒܢܝܣܢ. ܒܪܝܟܬܐ ܪܫ ܫܢܬܐ ܕܟܠܗ ܐܬܘܪ̈ܝܐ، ܘܪܒܐ ܝܘܢ ܚܕܝܐ ܒܕܐܘܐ ܝܘܡܐ، ܪܒܐ ܝܠܗ ܒܣܝܡܬܐ، ܘܪܒܐ ܐܬܝܐ ܐܢܫ̈ܐ ܡܢ ܟܢܕܐ ܘܡܢ ܐܬܪ̈ܘܬܐ ܐܚܪ̈ܢܐ، ܩܕ ܚܡܠܚ ܡܢ ܟܠܗ ܐܬܘܪ̈ܝܐ ܕܐܬܪܢ. ܒܣܝܡܬܐ ܪܒܐ. ܝܐ ܒܫܝܢܐ، ܝܐ ܒܫܝܢܐ. ܫܘܪܝܐ ܡܩܪܒܢ ܬܗܢܝܬܝ ܩܐ ܒܢܝ̈ ܥܡܢ ܕܝܠܗ ܚܝܐ ܠܐܟܐ ܒܐܬܪܐ، ܘܕܝܠܗ ܓܘ ܓܠܘܬܐ ܕܝܠܗ ܒܗܘ ܦܪܣܬ ܕܪܫ ܫܢܬܐ 1 ܒܢܝܣܢ، ܚܕ ܝܘܡܐ ܦܪܝܫܐ ܝܠܗ ܩܐ ܟܠܢ. 366 ܝܘܡܢ̈ܐ ܣܦܪܚ ܠܕܐܘܐ ܝܘܡܐ. ܒܗܘ ܒܚܕ ܐܠܗܐ ܓܘ ܕܐܝܐ، ܓܘ ܕܐܗܐ ܐܬܪܐ ܫܟܝܢܐ ܐܡܝܢܐܝܬ. ܫܢܐ. ܪܫ ܫܢܬܐ ܕܟܠܗ ܒܪܝܟܬܐ ܘܐܠܗܐ ܡܚܡܐ ܠܘܟܘܢ ܟܠܘܟܘܢ ܒܚܝܠܐ ܕܐܠܗܐ. ܓܘ تطور ܒܚܝܠܐ ܕܡܪܝܐ ܘܚܡܐ ܠܗ ܡܪܝܐ ܐܠܗܐ، ܚܡܐ ܠܗ ܟܠܗ ܝܐ ܐܘܡܬܐ ܒܪܝܟܬܐ. ܪܫ ܫܢܬܐ ܒܪܝܟܬܐ، ܪܫ ܫܢܬܐ ܐܬܘܪܝܐ ܟܠܗ ܒܪܝܟܬܐ ܩܐ ܟܠܗ ܒܚܝܠܐ ܕܐܠܗܐ، ܗܡܫܐ ܡܢܬܝܬܐ ܒܚܕܘܬܐ. ܪܒܐ ܒܣܝܡܬܐ ܘܪܒܐ ܝܠܗ ܡܬܓܒܪܬܐ، ܒܣܡܐ ܓܢܗ ܕܟܠ ܕܝܠܗ ܡܫܘܪܟܐ ܩܕ ܥܒܕܝ ܗܕܟܐ ܡܙܠܬܐ ܪܒܐ ܒܣܝܡܬܐ. ܗܐ، ܚܝܢܬܐ ܕܗܘܟ، ܪܒܐ ܫܝܢܐ ܒܝܘܟܘܢ، ܒܣܡܐ ܓܢܘܟܘܢ. ܒܣܝܡܬܐ حياتي، ܒܣܝܡܬܐ ܦܝܫܬܐ ܒܪܝܟܬܐ. ܡܗܢܚ ܟܠ ܐܬܘܪܝܐ بصورة عامة ܘܒܩܪܝܡܬܐ ܕܡܪܢ ܗܘܝܐ ܒܪܝܟܬܐ ܩܐ ܟܠܘܟܘܢ وتحقيق الأماني للجميع. ܪܫ ܫܢܬܟܝ ܒܪܝܟܬܐ. ܗܠܐ، ܫܢܬܟܝ ܒܪܝܟܬܐ ܦܬܝ. ܡܐܝܟܐ ܐܬܝܬܐ ܠܐܟܐ؟ ܡܢ ܕܢܡܪܟ. ܐܢܐ ܒܢܬܝ، ܐܢܐ ܚܕ ܡܢܕܝ ܪܒܐ ܣܘܕܢܐ ܝܠܗ ܪܫ ܫܢܬܐ ܐܬܘܪܝܐ، ܟܠܢ ܚܕܚ ܒܝܗ ܕܝܗ. ܝܠܗ ܬܫܥܝܬܢ ܘܗܝܝܘܬܢ، ܘܐܝܬܠܢ ܗܝܒܝ ܟܠ ܒܢܝ̈ ܐܘܡܬܢ ܡܚܩܪܝ ܠܗ ܘܡܝܩܪܝ ܠܗ ܘܡܚܡܝ ܠܗ ܝܥܢܝ. ܘܐܬܝܐ ܝܘܚ ܐܢܐ ܘܒܢܬܝ ܡܝܣܘܢ ܘܢܝܢܘܪܬܐ ܡܢ ܕܢܡܪܟ. ܒܣܝܡܬܐ ܪܒܐ. ܒܣܝܡܐ ܪܒܐ، ܪܫ ܫܢܬܐ ܟܠ ܐܢܫ̈ܐ ܕܝܢ، ܟܠ ܕܘܢܝܐ ܗܘܝܐ ܒܪܝܟܬܐ. ܒܣܝܡܬܐ ܐܘܦ ܪܫ ܫܢܬܐ. ܐܢܐ ܡܢ ܒܠܫܝܩܐ ܐܬܐ ܠܝ. ܒܣܝܡܬܐ ܝܠܗ ܟܠ ܐܢܫ̈ܐ ܕܝܢ ܚܙܐ ܠܢ ܠܐܟܐ، ܦܨܚ ܠܢ ܓܘ ܐܬܪܢ. ܐܝܐ ܝܠܗ ܚܝܠܢ، ܐܝܐ ܝܠܗ ܒܣܝܡܬܐ. لا إرادي، آسف، سنافك يعني، سبحان الله. Thank you. يعني سيدي والله أنا بس بدي. ܒܪܝܟܐ ܘܒܪܝܟܐ.